ܫܠܡܐ ܠܘܟܘܢ، ܐܢܐ ܡܠܦܢܐ ܝܘܢ، ܡܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11 ܝܘܠܦܢܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܐܕܫ̈ܐ ܕܦܘܥܠ̈ܐ ܟܝܡܝܝ̈ܐ، ܐܡܪܢ ܝܗܘܐ ܚܡܫܐ ܐܕܫ̈ܐ، ܫܩܠ ܗܘܐ ܠܢ ܬܪܝ ܡܢܝܗܝ ܕܚܘܝܕܐ ܘܫܪܝܬܐ، ܘܚܪܬܐ ܫܩܠ ܗܘܐ ܠܢ ܡܚܠܦܬܐ ܚܕܢܝܬܐ ܘܡܚܠܦܬܐ ܬܪܝܢܬܐ، ܘܗܪ ܗܕܟ ܩܝܕܬܐ. ܦܣܘܩܐ ܚܕܬܐ ܝܠܗ ܦܣܘܩܐ ܬܠܬܐ، ܝܠܗ ܒܘܬ ܚܘܫܒܘܢ̈ܐ ܟܝܡܝܝ̈ܐ. ܝܥܢܝ ܐܚܢܝ ܡܨܥܝܘܬܐ ܕܐܢܐ ܬܘܩܠܝܬ̈ܐ ܕܐܝܬ ܗܘܐ ܠܢ، ܡܨܚ ܚܫܒܢܚ ܦܚܡܘܬܐ ܐܘ نسبة ܕܡܘܠܬ، ܐܘ ܦܚܡܘܬܐ ܕܡܘܠܬ، ܦܚܡܘܬܐ ܕكتلة، ܐܘ ܕܚܕ ܐܣܛܘܟܣܐ ܡܢ ܐܣܛܘܟܣܐ ܐܚܪܢܐ. ܩܕ ܐܚܢܝ ܫܩܠܚ ܐܗܐ ܡܢܕܝܢ̈ܐ، ܠܐ ܪܒܐ ܝܠܗ ܐܢܢܩܝܬܐ ܚܕ ܒܢ ܐܚܪܬܐ ܕܩܠܬܐ ܬܘܩܠܝܬ̈ܐ ܟܝܡܝܝ̈ܐ. ܕܩܠܬܐ ܬܘܩܠܝܬ̈ܐ ܟܝܡܝܝ̈ܐ ܕܝܢ ܝܠܗ ܪܒܐ ܐܢܢܩܝܐ ܩܕ ܡܨܚ ܚܫܒܢܚ ܚܘܫܒܘܢ̈ܐ ܟܝܡܝܝ̈ܐ ܐܣܝܪ̈ܐ ܒܬܘܩܠܝܬ̈ܐ ܟܝܡܝܝ̈ܐ. ܟܐ ܛܘܦܣܐ ܐܢܐ ܡܢ ܚܕ ܐܕܫܐ ܕܦܘܥܠܐ، ܚܕ ܬܘܩܠܬܐ ܕܐܝܬ ܠܝ، ܟܐ ܛܘܦܣܐ ܠܒܝܬܐ ܦܘܥܠܐ ܕܗܝܕܪܘܓܢ ܥܡ ܐܘܟܣܝܓܢ ܩܐ ܬܪܨܐ ܕܡܝܐ. ܪܒܐ ܥܕܢܐ ܓܘ ܫܘܐܠܐ ܦܝܫܠܝ ܡܢܝܢܐ ܕܡܘܠ ܕܡܝܐ، طالب كتلة، ܐܘ ܚܕܟܡܐ ܒܘܫ ܣܢܝ ܕܥܒܕܚ ܠܗ، طالب ܡܢܝܢܐ ܕܡܘܠ ܕܗܝܕܪܘܓܢ، ܐܘ ممكن طالب ܡܢܝܢܐ ܕܡܘܠ ܕܡܝܐ. ܐܟܐ ܫܩܝܠܚ ܠܗ ܐܗܐ ܫܚܠܦܬܐ، ܕܟܪܝܬܘܢ ܐܢ ܫܩܠܚ ܗܘܐ ܫܚܠܦܬܐ ܕܡܢܝܢܐ ܢܬܪܝܐ ܩܐ ܡܢܝܢܐ ܕܡܘܠ، ܡܢܝܢܐ ܕܡܘܠ ܩܐ ܡܢܝܢܐ ܢܬܪܝܐ، ܡܢܝܢܐ ܢܬܪܝܐ ܩܐ كتلة، كتلة ܩܐ ܡܢܝܢܐ ܢܬܪܝܐ. ܘܕܐܚܟܝ ܕܚܕ ܐܣܛܘܟܣܐ. ܝܥܢܝ ܠܐ ܝܘܚ ܣܢܝܩܐ ܠܬܘܩܠܬܐ ܬܩܝܠܬܐ. ܐܝ طالب ܗܘܐ ܡܢܝܢܐ ܕܡܘܠ ܕA، طالب ܗܘܐ كتلة ܕA، ܡܚܕܢܐܝܬ ܥܒܕܚ ܗܘܐ ܠܗ ܒܘܬ كتلة ܡܘܠܝܬܐ ܕܝܗ. ܐܘ ܡܢܝܢܐ ܢܬܪܝܐ ܕA، طالب ܗܘܐ ܡܢܝܢܐ ܕܡܘܠ ܕA، نفس ܕܬܘܚܡܐ، نفس ܕܐܣܛܘܟܣܐ، نفس ܕܡܪܟܒܐ ܕܐܝܬ ܗܘܐ ܠܝ، ܒܣܢܝܘܬܐ ܡܨܢ ܚܫܒܢ ܗܘܐ ܡܢ ܡܢܝܢܐ ܕܡܘܠ ܩܐ ܡܢܝܢܐ ܢܬܪܝܐ، ܡܢܝܢܐ ܢܬܪܝܐ ܩܐ ܡܢܝܢܐ ܕܡܘܠ. ܓܘ ܕܐܗܐ ܐܕܫܐ ܕܫܘܐܠܐ ܕܝܠܗ ܐܣܝܪܐ ܒܬܘܩܠܝܬ̈ܐ ܟܝܡܝܝ̈ܐ، ܘܠܐ ܐܠܢ ܬܩܠܚ ܠܗ ܬܘܩܠܬܐ ܕܝܢ ܩܕܡܝܐ. ܡܢ ܗܕܟ ܐܝܬ ܠܢ ܚܕܟܡܐ ܡܝܕܥܝܬ̈ܐ ܠܐܟܐ، ܗܘܠ ܡܠܢ ܡܝܕܥܬܐ ܕܚܘܫܒܘܢܐ ܟܝܡܝܝܐ ܠܪܘܟܒܐ ܐܘ ܠܡܪܟܒܐ، ܗܘܠ ܡܠܢ ܝܠܗ ܐܣܪܐ ܕܐܣܪ ܒܝܢ كتلة ܕܚܕ ܡܪܟܒܐ، ܝܥܢܝ كتلة ܒܝܢ، ܝܠܗ ܐܣܪܐ ܕܐܣܪ ܒܝܢ كتلة ܕܐܣܛܘܟܣܐ ܕܐܝܬ ܠܢ ܓܘ ܡܪܟܒܐ. ܗܪ ܗܕܟ ܐܝܬ ܠܢ ܚܘܫܒܘܢ̈ܐ ܟܝܡܝܝ̈ܐ ܡܘܒܝܢ̈ܐ ܥܠ ܦܘܥܠܐ، ܠܐܢ ܝܥܢܝ ܕܐܣܝܪܐ ܝܠܗ ܒܬܘܩܠܬܐ. ܗܘܠ ܡܠܢ ܝܠܗ ܐܣܪܐ ܟܘܬܠܝܬܐ ܒܝܢ ܡܠܘܐܐ ܥܒܝܪ̈ܐ ܓܘ ܦܘܥܠܐ ܟܝܡܝܝܐ، ܝܥܢܝ ܒܝܢ ܡܢ ܡܬܦܥܠܢܐ ܘܦܠܝܛܐ. ممكن ܝܠܗ ܡܢܝܢܐ ܕܡܘܠ ܕܚܕ ܡܬܦܥܠܢܐ، طالب ܡܢܝܢܐ ܕܡܘܠ ܕܡܬܦܥܠܢܐ ܐܘ ܦܥܠܢܐ. ممكن طالب ܠܝ ܡܢܝܢܐ ܕܡܘܠ ܕܦܠܝܛܐ، ممكن ܝܠܗ ܡܢܝܢܐ ܕܡܘܠ ܕܦܠܝܛܐ، طالب ܡܢܝܢܐ ܕܦܥܠܢܐ. ܡܢ ܗܕܟ ܐܝܬ ܠܢ ܚܕܟܡܐ قوانين، ܩܢܘܢ̈ܐ ܐܝܬ ܠܢ، ܩܢܘܢܐ ܩܕܡܝܐ ܗܘܠ ܡܠܢ ܐܝܡܢ ܕܗܘܝ ܡܢܝܢܐ ܕܡܘܠܬ ܓܢܝܣ̈ܐ، ܝܥܢܝ ܟܡܝܘܬܐ ܗܝܘܬܐ ܓܢܝܣܬܐ ܦܝܫܐ ܡܫܝܚܬܐ ܒܡܘܠܬ، ܟܐ ܛܘܦܣܐ ܡܘܠ ܒܡܘܠ. ܡܢ ܬܘܩܠܬܐ ܬܩܝܠܬܐ، ܡܘܠ ܕA ܩܐ ܡܘܠ ܕB، ܠܐ ܡܘܠ ܕA ܩܐ ܡܘܠ ܕA، ܣܒܒ ܝܠܗ ܫܘܝܐ. ܡܘܠܬ ܕA ܩܐ ܡܘܠܬ ܕB، ܝܥܢܝ ܡܘܠܬ ܕܗܝܕܪܘܓܢ ܩܐ ܡܘܠܬ ܕܡܝܐ، ܡܘܠܬ ܕܐܘܟܣܝܓܢ ܩܐ ܡܘܠܬ ܕܗܝܕܪܘܓܢ. ܐܝ ܚܕ ܐܘܪܚܐ. ܐܘܪܚܐ ܬܪܝ ܒܬ ܝܗܒܠ ܠܝ ܡܢܝܢܐ ܕܡܘܠ ܕA، ܟܐ ܛܘܦܣܐ ܐܝ ܐܝܢܝ ܐܣܛܘܟܣܐ ܕܐܝܬ ܠܝ ܓܘ ܬܘܩܠܬܐ ܕܝܢ طالب كتلة ܕB. ܚܙܘ، ܡܘܠܬ ܕA، كتلة ܕB، كتلة ܕB، ܡܘܠܬ ܕA. تمام؟ ܐܢܐ ܟܠܗ ܐܝܬ ܠܢ ܩܢܘܢ̈ܐ. ܐܢܐ ܩܢܘܢ̈ܐ لازم ܦܪܡܢܗ، لازم ܓܘ ܫܘܐܠ ܦܪܡܢ ܟܠ ܚܕ ܡܢܝܗܝ ܡܡ. ܩܡ ܕܐܙܠܚ ܦܪܡܬܐ ܕܐܢܐ ܡܢܕܝܢ̈ܐ، لازم ܝܬܢ ܦܚܡܘܬܐ ܡܘܠܝܬܐ ܕܓܘ ܫܘܐܠܐ ܕܝܢ. ܐܚܢܢ ܒܝܠܢ ܪܒܐ ܬܘܩܠܝܬ̈ܐ طلاب. بخلال ܕܐܗܐ ܬܘܩܠܝܬܐ لازم ܐܢܐ أول خطوة ܕܥܒܕܢܗ ܗܘܢ ܕܩܠ ܠܗ ܬܘܩܠܬܐ ܕܝܝ، ܘܚܪܬܐ ܡܨܢ ܦܚܡܢ. ܐܝܬ ܠܢ ܬܪܝ ܡܝܕܥܝܬ̈ܐ ܠܐܟܐ. ܐܝܬ ܠܢ ܦܚܡܘܬܐ ܡܘܠܝܬܐ، ܗܘܠ ܡܠܢ ܝܠܗ ܡܥܡܘܠܐ ܫܚܠܦܬܐ ܕܬܪܝܢ ܟܡܝܘܬܐ ܕܗܘܠܐ ܓܘ ܦܘܥܠܐ ܟܝܡܝܝܐ ܒܡܘܠܬ. ܬܪܝܢ ܫܘܝܬ̈ܐ ܝܗܝܒ̈ܐ ܓܘ ܬܘܩܠܝܬܐ ܟܝܡܝܝܬܐ ܒܡܘܠܬ، ܝܥܢܝ ܫܚܠܦܢ ܡܘܠ ܕܚܕ ܩܐ ܡܘܠ ܕܗܘ ܐܚܪܢܐ. ܟܐ ܛܘܦܣܐ ܗܘܠ ܡܕܟܘܪܐ ܠܐܟܐ ܒܥܕܢܐ ܫܪܝܬܐ ܕܐܘܟܣܝܕ ܕܐܠܘܡܝܢܝܘܡ. ܐܘܟܣܝܕ ܕܐܠܘܡܝܢܝܘܡ ܬܠܝܬܝܐ، ܒܫܪܐ ܠܐܠܘܡܝܢܝܘܡ، ܗܪ ܗܕܟ ܒܫܪܐ ܠܗܘܦܐ ܕܐܘܟܣܝܓܢ. ܐܚܢܢ ܕܐܟܝ ܕܡܕܟܘܪ ܠܢ ܠܐܟܐ، ܐܘܬܕܐ ܓܘ ܚܘܫܒܘܢ̈ܐ ܟܝܡܝܝ̈ܐ، ܩܡܘܝܐ ܗܘܠ ܡܠܢ ܛܠܒܐ ܡܢ ܦܚܡܘܬܐ ܕܡܘܠܬ. ܟܐ ܛܘܦܣܐ ܐܢܐ ܐܝܬ ܠܝ Al2O3، ܒܫܪܐ ܠܐܠܘܡܝܢܝܘܡ، ܝܬܝܪ ܗܘܦܐ ܕܐܘܟܣܝܓܢ. ܐܢܐ أول خطوة ܕܥܒܕܢܗ طلاب، لازم ܬܩܠܢܝ ܬܘܩܠܬܐ ܕܝܝ، ܐܝܬ ܠܝ ܬܪܝ ܐܠܘܡܝܢܝܘܡ. ܚܙܘ ܠܐܟܐ دائما طلاب، ܐܘܟܣܝܓܢ ܦܪܕܢܝܐ ܝܠܗ، ܙܘܓܢܝܐ، ܐܟܐ ܒܥܒܕܢܗ ܦܪܕܢܝܐ، ܐܟܐ ܒܥܒܕܢܗ ܙܘܓܢܝܐ. تمام؟ ܬܪܝ ܒܘܬ ܬܠܬܐ ܦܝܫܠܗ ܐܫܬܐ ܐܘܟܣܝܓܢ̈ܐ، ܬܠܬܐ ܒܘܬ ܬܪܝ ܦܝܫܠܗ ܐܫܬܐ ܐܘܟܣܝܓܢ̈ܐ، ܐܘܟܣܝܓܢ ܦܝܫܠܗ ܬܩܝܠܐ. ܒܬ ܐܬܚ ܐܠܘܡܝܢܝܘܡ، ܬܪܝ ܒܘܬ ܬܪܝ ܐܪܒܥܐ، ܒܬ ܐܬܢ ܡܙܝܕܢ 4 ܡܘܠ ܡܢ ܐܠܘܡܝܢܝܘܡ ܠܐܟܐ. ܐܗܐ ܬܘܩܠܬܐ ܕܝܗ ܝܠܗ ܬܩܠܬܐ. ܩܕ ܐܢܐ ܐܬܢ ܚܫܒܢ ܦܚܡܘܬܐ ܡܘܠܝܬܐ ܕܐܟܝ ܕܝܠܗ ܡܕܟܘܪ ܡܝܕܥܬܐ ܕܝܗ، ܗܘܠ ܝܠܗ ܡܥܡܠܐ. ܝܠܗ ܡܘ ܡܥܡܠܐ؟ ܫܚܠܦܬܐ ܬܪܝܢ ܟܡܝܘܝܬ̈ܐ ܕܗܘܠܐ ܓܘ ܦܘܥܠܐ ܟܝܡܝܐ ܒܡܘܠܬ̈ܐ. ܬܪܝܢ ܟܡܝܘܝܬ̈ܐ ܝܠܗ ܕܗܘܠܐ، ܟܐ ܛܘܦܣܐ ܡܘܠܬ̈ܐ ܕܐܘܟܣܝܕ ܕܐܠܘܡܝܢܝܘܡ ܩܐ ܡܘܠܬ̈ܐ ܕܐܠܘܡܝܢܝܘܡ، ܡܘܠܬ̈ܐ ܕܐܠܘܡܝܢܝܘܡ ܩܐ ܡܘܠܬ̈ܐ ܕܐܘܟܣܝܓܢ، ܡܘܠܬ̈ܐ ܕܐܘܟܣܝܓܢ ܩܐ ܡܘܠܬ̈ܐ ܕܐܢܐ. تمام؟ ܐܢܐ ܡܨܢ ܥܒܕܢ ܚܕ ܦܚܡܬܐ ܒܝܢ ܡܘܠܬ̈ܐ ܕܝܗ، ܡܘܠܬ̈ܐ ܕܐܘܐ ܥܠ ܡܘܠܬ̈ܐ ܕܐܘܐ، ܡܘܠܬ̈ܐ ܕܐܘܐ ܥܠ ܡܘܠܬ̈ܐ ܕܐܘܐ، ܡܘܠܬ̈ܐ ܕܐܘܐ ܥܠ ܡܘܠܬ̈ܐ ܕܐܘܐ. ܒܬ ܐܬܢ ܡܘ ܐܡܪܢ؟ ܐܡܪܢ ܐܝܬܠܝ ܬܪܝ ܡܘܠܬ̈ܐ ܡܢ Al2O3 ܝܠܗ مقابل ܟܡܐ؟ 4 ܡܘܠ ܡܢ ܐܠܘܡܝܢܝܘܡ. ܐܘܐ ܚܕ. ܗܪ ܡܨܢ ܐܡܪܢ ܐܘܐ ܩܐ ܕܐܘܐ. ܗܪ ܗܕܟ ܐܝܬܠܝ ܟܡܐ؟ ܬܪܝ ܡܘܠܬ̈ܐ ܡܢ Al2O3 ܥܠ ܟܡܐ؟ ܬܠܬܐ ܡܘܠ̈ܐ ܡܢ ܐܘܟܣܝܓܢ. نفس ܬܚܡܢܬܐ، ܐܝܬܠܝ 4 ܡܘܠ ܡܢ ܐܠܘܡܝܢܝܘܡ ܥܠ ܟܡܐ؟ ܥܠ 3 ܡܘܠ ܡܢ O2. ܐܢܐ ܥܒܕ ܠܝ ܚܕ ܦܚܡܬܐ ܦܫܝܛܬܐ ܒܝܢ ܡܘܠܬ̈ܐ ܕܡܬܦܥܠܢ̈ܐ ܘܦܠܝܛ̈ܐ. ܐܢܐ ܐܝܬܢ ܟܠ ܬܪܝ ܡܘܠܬ̈ܐ ܡܢ ܐܘܟܣܝܕ ܕܐܠܘܡܝܢܝܘܡ ܒܫܪܐ ܠܐܪܒܥܐ ܡܘܠܬ̈ܐ ܡܢ ܐܠܘܡܝܢܝܘܡ، ܗܪ ܗܕܟ ܟܡܐ؟ ܬܠܬܐ ܡܘܠܬ̈ܐ ܡܢ ܗܘܦܐ ܕܐܘܟܣܝܓܢ. ܩܕ ܐܢܐ ܝܗܒܠ ܠܝ ܓܘ ܫܘܐܠܐ ܛܠܒ ܚܕ ܡܢܝܗܝ ܡܘܠܬ̈ܐ، ممكن ܐܡܪܝ ܐܝܬܠܝ 10 ܡܘܠܬ̈ܐ ܡܢ ܐܠܘܡܝܢܝܘܡ، ܐܪܐ ܟܡܐ ܡܘܠܬ̈ܐ ܒܬ ܗܘܐ ܠܝ ܡܢ ܐܘܟܣܝܓܢ؟ ܐܢܐ ܒܬ ܗܘܐ ܠܝ ܩܢܘܢܐ ܚܙܐ ܕܐܟܝ ܡܦܠܚܢܗ. ܘH3 ܝܠܗ كتلة ܡܘܠܝܬܐ. ܐܚܢܢ كتلة ܡܘܠܝܬܐ ܠܐ ܝܠܗ لازم ܐܠܢ ܕܝܠܦܚ ܠܗ، دائما ܓܘ ܫܘܐܠܐ ܒܝܗܒܠܢ. ܒܣ كتلة ܡܘܠܝܬܐ ܡܗܝܪܐ ܠܢ ܩܕ ܫܚܠܦܚ ܡܢ ܡܢܝܢܐ ܕܡܘܠ ܕܚܕ ܐܣܚܨܐ ܩܐ كتلة ܕܝܗ، ܗܪ ܗܕܟ ܡܢ كتلة ܕܝܗ ܩܐ ܡܘܠܬ̈ܐ ܕܝܗ. نفس ܬܘܩܠܬܐ ܐܢܐ ܡܨܢ ܥܒܪܢܗ ܒكتلة ܡܘܠܝܬܐ. نفس ܬܘܩܠܬܐ ܕܐܝܬܠܝ طلاب ܟܐ ܛܘܦܣܐ ܐܝܬܠܝ ܬܪܝ Al2O3 ܒܫܪܝܐ ܠܟܡܐ؟ ܒܫܪܝܐ ܐܪܒܥܐ ܐܠܘܡܝܢܝܘܡ ܝܬܝܪ ܬܠܬܐ ܐܘܟܣܝܓܢ̈ܐ. ܐܢܐ ܐܢ ܐܬܢ كتلة ܡܘܠܝܬܐ ܕܗܘ ܡܪܟܒܐ ܟܠܗ ܟܡܐ ܝܠܗ؟ ܐܢܐ ܪܒܐ ܣܢܝ ܝܠܗ ܥܒܕܢܗ. ܒܬ ܐܬܢ ܚܫܒܢܢ ܐܠܘܡܝܢܝܘܡ ܝܠܗ 26.98 ܓܘ ܫܘܐܠܐ ܒܝܗܒܠܢ، ܐܚܢܢ ܡܨܚ ܐܡܪܚ 27، ܘܗܪ ܗܕܟ ܐܘܟܣܝܓܢ ܝܠܗ 16. ܐܬ ܕܐܢܐ ܐܬܢ ܚܫܒܢ كتلة ܡܘܠܝܬܐ ܕܐܘܐ ܟܠܗ، ܐܝܬܠܢ ܐܪܒܥܐ ܐܠܘܡܝܢܝܘܡ، ܐܪܒܥܐ ܐܠܘܡܝܢܝܘܡ ܒܘܬ 26 ܗܘܝܐ ܝܠܗ ܟܡܐ؟ ܝܥܢܝ ܟܠܗ ܟܘܢܫܐ ܕܗܘ ܗܘܝܐ ܝܠܗ تقريبا 101.96، ܝܥܢܝ ܡܢ ܐܘܟܣܝܓܢ ܘܐܘܬ ܐܠܘܡܝܢܝܘܡ ܟܠܗ ܗܘܝܐ ܝܠܗ ܟܡܐ؟ 101.96 كتلة ܡܘܠܝܬܐ ܕܝܗ. ܐܚܢܢ ܡܘ ܒܐܡܪܚ؟ ܒܐܡܪܚ ܟܠ ܚܕ ܡܘܠ ܡܢ Al2O3 ܝܠܗ مقابل ܟܡܐ كتلة ܕܝܗ؟ 101 point، ܕܐܟܝ ܕܝܠܗ ܡܕܟܪܠܢ ܓܘ ܟܬܒܐ ܟܡܐ ܝܠܗ؟ 98. 98. تمام؟ ܐܝ ܚܕ. ܒܬ ܐܬܚ ܟܠ ܚܕ ܡܘܠ ܡܢ ܐܠܘܡܝܢܝܘܡ ܝܠܗ مقابل ܟܡܐ ܝܠܗ كتلة ܕܐܠܘܡܝܢܝܘܡ؟ ܐܝܬܠܢ ܚܕ ܐܠܘܡܝܢܝܘܡ ܝܠܗ ܟܡܐ؟ 26 point ܟܡܐ؟ 26 point ܐܡܪܢ ܟܡܐ ܝܠܗ؟ ܐܢܐ كتلة ܡܘܠܝܬܐ ܒܝܗܒܠܢ ܓܘ ܫܘܐܠܐ ܝܠܗ 98. ܗܪ ܗܕܟ ܐܝܬܠܢ ܟܠ ܚܕ ܡܘܠ ܡܢ ܐܘܟܣܝܓܢ ܝܠܗ مقابل ܟܡܐ؟ 32 ܓܪܡ ܡܢ ܐܘܟܣܝܓܢ. ܐܝܐ ܩܡܘ 32 ܘܠܐ 16؟ ܣܒܒ ܗܘܦܐ ܕܐܘܟܣܝܓܢ ܝܠܗ، ܝܥܢܝ ܝܠܗ ܬܪܝ، ܬܪܝ ܒܘܬ 16 ܦܝܫܐ 32. تمام طلاب؟ ܐܚܢܢ ܥܒܕ ܠܢ ܚܕ ܦܚܡܬܐ ܒܡܘܠ، ܗܪ ܗܕܟ ܚܕ ܦܚܡܬܐ ܒكتلة ܡܘܠܝܬܐ. ܩܕ ܐܢܐ ܐܬܢ ܫܪܢ ܡܚܠܠܬܐ، ܫܪܝܬܐ ܐܘ ܫܚܠܦܬܐ ܕܡܘܠܬ̈ܐ ܕܚܕ ܩܐ ܡܘܠܬ̈ܐ ܕܚܕ ܐܚܪܢܐ، ܐܝܬܠܝ ܩܢܘܢ̈ܐ. ܐܝܬܠܝ ܡܘ؟ ܐܝܬܠܝ ܩܢܘܢ̈ܐ. ܒܬ ܐܬܚ ܬܢܝܬܐ ܕܣܗܡܐ طلاب ܒܘܬ ܕܐܗܐ ܗܘܠ ܚܫܒܘܢ ܚܕܟܡܐ ܫܘܐܠ̈ܐ ܗܘܠ ܝܗܒܠܢ ܡܐ ܝܠܗ ܡܝܕܥܝܬܐ ܘܗܪ ܗܕܟ ܫܘܐܠܐ ܕܬܠܬܐ واجب ܕܝܘܟܘܢ ܐܝܟ ܕܝܬ ܥܒܕ ܠܝ، ܡܐ ܝܠܗ ܦܚܡܘܬܐ ܕܡܘܠܬ̈ܐ ܟܠ ܚܕ ܡܬܦܥܠܢܐ ܠܐܘܟܣܝܕ ܙܝܒܩ ܐܝܡܢ ܫܪܝܐ ܠܙܝܒܩ ܘܐܘܟܣܝܓܢ ܘܗܪ ܗܕܟ ܐܠܘܡܝܢܝܘܡ ܐܝܡܢ ܥܒܕ ܦܘܥܠܐ ܡܢ ܚܡܘܨܐ ܕܟܪܒܘܢ ܟܒܪܝܬܝ ܩܐ ܬܪܨܐ ܕܟܒܪܝܬܬ ܐܠܘܡܝܢܝܘܡ ܥܡ ܗܘܦܐ ܕܗܝܕܪܘܓܢ. ܡܨܚ ܥܒܕܚ ܠܗ ܒܐܗܐ ܦܚܡܬܐ ܕܐܟܝ ܕܐܢܐ ܐܡ ܟܬܒܢ ܐܠܝܟܘܢ. ܒܬ ܐܬܚ ܣܗܡܐ ܚܕܬܐ، ܕܝܠܗ ܣܗܡܐ 32، ܦܐܬܐ 81، ܗܘܠ ܡܕܟܘܪ ܠܝ ܒܘܬ ܫܚܠܦܬܐ ܕܟܡܝܘܬܐ ܝܕܝܥܐ ܒܡܘܠܬ̈ܐ. ܫܚܠܦܬܐ ܕܡܘ؟ ܟܡܝܘܬܐ ܝܕܝܥܐ ܒܡܘܠܬ̈ܐ. ܝܥܢܝ ܗܘ ܓܘ ܫܘܐܠܐ ܒܝܗܒܠ ܠܝ ܡܘܠܬ̈ܐ ܕܦܠܢ ܡܢܕܝ، ܛܠܒ ܡܘܠܬ̈ܐ ܕܦܠܢ ܡܢܕܝ ܐܚܪܢܐ. ܓܘ ܕܐܗܐ ܐܟܝ ܕܫܘܐܠܐ ܩܡ ܕܝܓܝ ܡܕܟܪܢ ܐܠܝܟܘܢ، لازم ܗܘܚ ܗܫܝܪ ܬܩܠܚ ܬܘܩܠܬܐ ܕܝܢ. ܕܠܐ ܬܩܠܬܐ ܬܘܩܠܬܐ، مستحيل ܡܨܢ ܫܚܠܦܢ ܡܘܠܬ̈ܐ ܕܚܕ ܩܐ ܡܘܠܬ̈ܐ ܕܚܕ ܐܚܪܢܐ. ܗܐ، ܡܨܢ ܫܚܠܦܢ ܡܘܠܬ̈ܐ ܕܝܝ ܩܐ ܓܢܝ، ܗܐ، ܣܒܒ ܝܠܗ ܫܘܝܐ. تمام. ܒܣ ܐܢ ܡܘܠܕ ܕܝ ܩܐܠܘܟ، ܠܐ، ܠܐ ܡܨܢ ܡܫܚܠܦܢ ܐܠܐ ܗܘܐ ܬܩܠܬܐ ܕܝܢ ܬܩܠܬܐ. ܐܠܐ ܡܘ ܗܘܐ ܠܢ؟ ܚܕ ܬܩܠܬܐ ܬܩܠܬܐ ܒܝܢ ܡܬܦܥܠܢ̈ܐ ܘܦܠܝܛ̈ܐ ܩܕ ܡܨܚ ܫܚܠܦܚ ܡܘܠ ܩܐ ܡܘܠ. ܕܫܩ ܩܕܡܝܐ ܗܘܠܡܢ ܠܢ ܫܚܠܦܬܐ ܕܡܘܠ ܕܗܝܒܝ ܩܐ ܡܘܠ ܕܓܢܝܣܐ. ܫܚܠܦܬܐ ܡܘܠ ܕܗܝܒܝ ܩܐ ܡܘܠ، ܫܚܠܦܬܐ ܕܟܡܝܘܬܐ ܝܕܝܥܬܐ ܒܡܘܠܬ، ܐܝܬܠܢ ܡܘܠ، ܐܢܐ ܕܪܫܐ ܐܚܪܢܐ ܓܝ ܐܡܝܪܢ ܗܘܐ ܠܘܟܘܢ، N ܝܥܢܝ ܡܘ؟ ܝܥܢܝ ܡܢܝܢܐ ܕܡܘܠܬ. ܐܢܐ ܐܝܬܠܝ ܗܘܠܝ ܠܝ ܓܘ ܫܘܐܠܐ ܡܢܝܢܐ ܕܡܘܠ ܕA، ܘܗܘܠ ܛܠܒܐ ܓܘ ܫܘܐܠܐ ܓܢܝܙܐ ܕܝܝ ܝܠܗ ܡܢܝܢܐ ܕܡܘܠ ܕB. N ܝܥܢܝ ܡܘ؟ ܝܥܢܝ ܡܢܝܢܐ ܕܡܘܠ. N ܫܘܝ ܝܥܢܝ ܡܐ؟ ܝܥܢܝ ܡܘܠܐ. ܡܢܝܢܐ ܕܡܘܠ. تمام. ܗܘܠܝ ܠܝ N ܕA، ܗܘܠ ܛܠܒܐ ܡܢܝ ܡܘ؟ N ܕB. ܐܢܐ ܒܡܨܥܝܘܬܐ ܕN A ܩܕ ܥܒܕܢ N B لازم ܘܠܐ ܕܗܘܐ ܠܝ ܬܩܠܬܐ ܬܩܝܠܬܐ. ܐܘܠ ܦܣܘܥܬܐ ܕܥܒܕܢ ܠܗ، ܦܣܘܥܬܐ ܩܕܡܝܬܐ ܕܥܒܕܢ ܠܗ، لازم ܡܘ ܥܒܕܢ؟ ܬܩܠܢ ܬܩܠܬܐ ܬܩܝܠܬܐ. ܬܩܠܢ ܬܩܠܬܐ ܬܩܝܠܬܐ. ܘܚܪܬܐ ܡܦܠܚܢ ܩܢܘܢ ܕܝܝ، ܡܘܠܬ ܕܓܢܝܙܐ ܫܘܝ ܡܘܠܬ ܕܗܝܒܝ ܒܘܬ معمل ܫܚܠܦܬܐ. طلاب، ܐܟܐ ܪܒܐ مهم ܝܠܗ. معمل ܫܚܠܦܬܐ ܕܓܢܝܙܐ ܥܠ ܗܝܒܝ ܡܢ ܬܩܠܬܐ ܬܩܝܠܬܐ. ܐܝܡܢ ܕܝܢ ܬܩܠܐ ܬܩܠܬܐ ܬܝܒܬܐ ܡܢ ܐܬܝ N ܕܓܢܝܙܐ، ܡܘܠܬ N ܓܢܝܙܐ ܡܬܢ ܠܥܠ ܬܒܪܐ، ܘܡܘܠܬ ܕܗܝܒܝ ܡܬܢ ܬܚܘܬ ܬܒܪܐ ܩܕ ܗܝܒܝ ܐܙܡ ܗܝܒܝ ܩܕ ܦܝܫܐ ܠܝ ܐܚܟܝ ܓܢܝܙܐ. تمام؟ ܩܕ ܦܝܫܐ ܠܝ ܡܘ؟ ܐܚܟܝ ܓܢܝܙܐ. ܐܘܐ ܩܢܘܢ ܗܘܠ ܡܬܚܪ ܠܗ ܠܝ ܓܘ ܟܬܒܐ ܕܝܢ. ܗܪ ܐܝܬܠܢ ܦܐܬ 82، ܗܘܠ ܡܠܢ ܟܡܝܘܬ ܗܘܠܐ ܗܝܒܝ ܒܡܘܠ، ܩܕ ܥܒܕܢ ܠܗ ܟܡܝܘܬ ܗܘܠܐ ܓܢܝܙܐ ܒܡܘܠ، ܥܒܕܢ ܠܗ ܒܘܬ ܡܘܠܬ ܕܓܢܝܙܐ ܥܠ ܡܘܠܬ ܕܗܝܒܝ، معمل ܫܚܠܦܬܐ ܡܢ ܬܩܠܬܐ ܬܩܝܠܬܐ. لازم ܬܩܠܬܐ ܕܝܕܟ ܕܗܘܐ ܬܩܝܠܬܐ. ܕܐܬܚ ܫܪܚ ܠܢ ܚܕ ܫܘܐܠܐ ܛܘܦܣܢܝܐ، ܕܝܠܗ 3-1، ܦܐܬܐ ܕܟܡܐ؟ ܦܐܬܐ 82. ܚܙܘܢ ܠܐܟܐ طلاب. ܐܘ ܫܘܐܠܐ ܛܘܦܣܢܝܐ ܡܠ ܡܝܕܘܠ ܠܢ، ܗܘܠ ܡܠܢ. ܓܘ ܣܦܝܢܬܐ ܐܬܝܪܝܬܐ ܡܨܝܢܬܐ ܝܠܗ ܦܪܩܬܐ ܡܢ ܬܪܝܢܐ ܕܐܘܟܣܝܕ ܕܟܪܒܘܢ ܦܝܩܐ ܓܘ عملية ܢܫܡܬܐ ܕܣܦܝܢܬܐ ܕܦܘܥܠܐ ܥܡ ܗܝܕܪܘܟܣܝܕ ܕܠܝܬܝܘܡ ܠܦܘܬ ܬܩܠܬܐ ܕܒܐܬܝܐ. ܝܥܢܝ ܡܘ؟ ܐܚܢܢ ܒܥܝܚ ܦܪܩܚ ܡܢ ܬܪܝܢܐ ܕܐܘܟܣܝܕ ܕܟܪܒܘܢ ܓܘ عملية ܢܫܡܬܐ. ܡܐ ܒܥܒܕܚ ܠܗ؟ ܒܥܒܕܚ ܠܗ ܦܘܥܠܐ ܡܢ ܗܝܕܪܘܟܣܝܕ ܕܠܝܬܝܘܡ ܩܐ ܬܪܨܬܐ ܕܟܪܒܘܢܬ ܕܠܝܬܝܘܡ، ܗܪ ܗܕܟ ܫܚܠܐ ܕܡܝܐ. تمام؟ ܗܘܠ ܡܢ ܡܐ ܝܠܗ ܡܢܝܢܐ ܕܡܘܠܬ ܕܗܝܕܪܘܟܣܝܕ ܕܠܝܬܝܘܡ؟ ܐܟܐ ܪܒܐ مهم ܝܠܗ. ܠܐ ܪܒܐ ܥܕܢܐ ܬܩܠܬܐ ܠܐ ܝܠܗ ܐܠܢ ܓܘ ܫܘܐܠܐ، ܗܘܠ ܝܠܗ ܐܠܢ، ܐܚܢܢ ܒܣ ܘܠܐ ܐܠܢ ܡܘ؟ ܬܩܠܚ ܠܗ ܬܩܠܬܐ ܕܝܢ. ܒܣ ܪܒܐ ܥܕܢܐ ܓܘ ܫܘܐܠܐ ܒܐܡܪܐ ܠܝ ܒܡܠܬܐ، ܐܢܐ ܒܥܒܕܢ ܠܗ ܒܚܫܠܬܐ ܕܐܟܝ ܕܫܩܝܠ ܠܗ ܩܡ ܕܝܗ. ܚܙܘ ܡܠ ܓܢܝܙܐ ܘܡܠ ܗܝܒܝ، ܗܘܠ ܡܠܢ ܡܐ ܝܠܗ ܡܢܝܢܐ ܕܡܘܠܬ ܕܗܝܕܪܘܟܣܝܕ ܕܠܝܬܝܘܡ، ܝܥܢܝ ܡܘ ܛܠܒܐ؟ N ܗܝܕܪܘܟܣܝܕ ܕܠܝܬܝܘܡ. ܐܠܝܨܐ ܣܢܝܩܐ ܠܦܘܥܠܐ ܥܡ 20 ܡܘܠ ܡܢ ܬܪܝܢܐ ܕܐܘܟܣܝܕ ܕܟܒܪܝܬ. ܥܡ ܟܡܐ؟ ܥܡ 20 ܡܘܠ ܡܢ ܬܪܝܢܐ ܕܐܘܟܣܝܕ ܕܟܒܪܝܬ ܝܠܗ ܡܨܥܐ ܕܡܦܪܐ ܡܢ ܢܫܡܬܐ ܕܚܕ ܦܪܨܘܦܐ ܓܘ ܐܗܐ، ܓܘ ܚܕ ܝܘܡܐ. تمام؟ 20 ܡܘܠ ܢܫܡ ܠܗ ܟܠ ܦܪܨܘܦܐ ܓܘ ܚܕ ܝܘܡܐ. ܕܐܬܚ ܐܘܠ ܦܣܘܥܬܐ ܕܥܒܕܚ ܠܗ ܡܢܢ ܡܐ ܒܥܒܕܚ طلاب؟ ܬܩܠܚ ܬܩܠܬܐ ܕܝܢ. ܬܩܠܬܐ ܕܝܢ ܡܠ ܡܠܢ، ܗܘܠ ܡܠܢ ܦܥܠ CO2 ܥܡ ܗܝܕܪܘܟܣܝܕ ܕܠܝܬܝܘܡ ܩܐ ܬܪܨܬܐ ܕܟܠܘܪܐ ܐܘ ܟܪܒܘܢܬ ܕܠܝܬܝܘܡ، Li2CO3، ܝܬܝܪ ܡܘ؟ ܡܝܐ، H2O. ܐܡ ܟܬܒܢ ܠܗ ܬܩܠܬܐ ܕܝܝ. ܦܣܘܥܬܐ ܕܬܪܝ ܡܘ ܒܥܒܕܢ؟ ܕܐܬܢ ܬܩܠܢ ܬܩܠܬܐ ܕܝܢ. ܡܘ ܝܠܗ ܬܩܠܬܐ ܕܝܢ؟ ܕܐܬܢ. ܠܝܬܝܘܡ ܐܝܬܠܝ ܚܕ، ܐܝܬܠܝ ܬܪܝ، ܐܢܐ ܒܕ ܐܬܢ ܡܥܡܠܐ ܚܕ ܬܪܝ ܩܐ ܕܐܘܐ ܠܝܬܝܘܡ. تمام؟ ܟܪܒܘܢ ܝܠܗ ܚܕ ܒܚܕ، ܠܝܬ ܠܝ علاقة ܒܝܗ. تمام؟ ܗܝܕܪܘܓܝܢ ܚܪܬܐ ܐܝܬܠܝ ܬܪܝ ܗܝܕܪܘܓܝܢܬ، ܗܘܠܗ ܬܪܝ، ܐܦ ܐܘܐ ܝܠܗ ܬܩܝܠܐ ܫܟܝܪܐ ܠܗ. ܐܘܟܣܝܓܝܢ ܐܬܚ ܐܝܬܠܝ ܬܪܝ ܘܬܪܝ ܐܪܒܥܐ، ܬܠܬܐ ܘܚܕ ܟܡܐ؟ ܐܪܒܥܐ. ܟܠܗ ܝܠܗ ܬܩܝܠܐ. ܕܐܬܚ ܓܢܝܙܐ ܡܘܠܝ ܠܢ، ܐܝ ܗܝܒܝ ܡܘܠܝ ܠܢ، ܐܬܢ ܡܬܢ ܗܝܒܝ. ܐܝ ܗܝܒܝ طلاب ܗܘܠܝ ܠܝ ܡܘܠܬ LiOH. ܠܐ، ܗܘܠܝ ܠܝ ܡܦܚܠܬܐ، ܗܘܠܝ ܠܝ ܡܘܠܬ ܕCO2، ܝܠܗ ܟܡܐ ܡܘܠܬ؟ 20 ܡܘܠ. ܗܘܠܝ ܠܝ N ܕCO2 ܝܠܗ ܟܡܐ؟ ܝܠܗ 20 ܡܘܠ. ܓܢܝܙܐ ܡܘ ܝܠܗ؟ ܗܘܠܝ ܛܠܝܒܐ ܠܝ ܡܘܠܬ ܕ LiOH. ܐܢܐ ܐܝܬ ܠܝ طلاب ܡܘܠܬ ܕܓܢܝܙܐ ܕܝܠܗ ܡܘ؟ ܡܘܠܬ ܗܝܘܐ ܕܝܠܗ CO2، ܩܕ ܥܒܕܢ ܡܘܠܬ ܕܓܢܝܙܐ ܕܝܠܗ LiOH. ܐܢܐ ܣܢܝܩܐ ܝܘܢ ܠܩܢܘܢܐ ܕܝܝ. ܩܢܘܢܐ ܕܝܝ ܡܘ ܝܠܗ؟ ܩܢܘܢܐ ܕܝܝ ܡܘ ܝܠܗ؟ ܕܐܬܢ ܚܫܒܢ ܡܘܠܬ ܕܓܢܝܙܐ ܫܘܝ ܡܘܠܬ ܗܝܘܐ ܒܘܬ ܡܥܡܠܐ ܫܚܠܦܬܐ ܡܢ ܬܩܠܬܐ ܬܩܝܠܬܐ. ܡܘ ܝܠܗ ܓܢܝܙܐ؟ ܓܢܝܙܐ ܝܠܗ ܗܝܕܪܘܟܣܝܕ ܕܠܝܬܝܘܡ. ܕܐܬܚ ܟܬܒܚ ܠܗ ܡܘܠܬ ܦܚܠܬܐ ܐܝܬܠܢ ܡܘ؟ N ܘܕ LiOH ܫܘܝ ܝܠܗ ܓܢܝܙܐ. ܡܘ ܐܝܬܠܝ؟ ܗܝܘܐ. ܗܝܘܐ ܡܘ ܝܠܗ؟ ܡܘܠܬ ܕ NO2، N ܘܕ CO2 ܦܚܠܬܐ. ܡܘܠܬ N ܘܕ CO2 ܒܘܬ ܡܥܡܠܐ ܫܚܠܦܬܐ ܒܟܬܒܢ ܬܒܪܐ. ܡܥܡܠܐ ܫܚܠܦܬܐ ܕܓܢܝܙܐ. ܓܢܝܙܐ ܡܘ ܝܠܗ ܓܢܝܙܐ؟ ܗܝܕܪܘܟܣܝܕ ܕܠܝܬܝܘܡ. ܟܡܐ ܝܠܗ ܓܘ ܬܩܠܬܐ ܕܝܝ؟ ܬܪܝ. ܕܐܬܢ ܐܟܐ ܡܦܠܚܢ ܐܢܐ ܬܪܝ. ܡܥܡܠܐ ܫܚܠܦܬܐ ܝܠܗ ܒܘܬ ܕܐܢܐ. ܡܘ ܒܐܡܪܢ؟ ܐܡܪܢ ܬܪܝ ܡܘܠܐ ܡܢ LiOH ܝܠܗ ܓܢܝܙܐ، ܥܠ ܟܡܐ ܡܘܠܬ ܡܢ CO2 ܕܝܠܗ ܗܝܘܐ ܓܢܝܙܐ، ܗܝܘܐ ܡܘܠܬ ܕܝܗ ܝܠܗ ܚܕ. ܕܐܬܢ ܡܬܢ ܥܠ ܚܕ ܡܘܠ ܡܢ ܡܘ؟ ܡܢ CO2. ܚܙܘ طلاب، ܩܕ ܡܘܠܬ CO2 ܐܙܠܝ ܡܘܠܬ CO2، ܩܕ ܗܘܐ ܠܝ ܐܚܟܝ، ܐܝ ܒܬ ܐܬܢ ܡܦܠܚܢ ܟܡܐ ܝܠܗ ܡܘܠܬ CO2؟ ܐܝܬܠܢ 20 ܡܘܠ ܡܢ CO2 ܒܘܬ ܡܥܡܠܐ ܫܚܠܦܬܐ ܬܪܝ ܡܘܠ ܡܢ ܕܐܢܝ، ܡܢ LiOH، ܥܠ ܟܡܐ؟ ܥܠ ܚܕ ܡܘܠ ܡܢ CO2. ܡܘܠܬ CO2 ܒܬ ܐܙܠܝ ܡܘܠܬ CO2، 20 ܒܘܬ ܬܪܝ ܫܘܝ ܟܡܐ؟ ܫܘܝ 40 ܡܘܠ ܡܢ LiOH. ܚܙܐ ܠܘܟܘܢ طلاب، ܡܢ ܡܘܠܬ ܕܓܢܝܙܐ ܕܝܗܘܐ Li، ܐܘ ܡܢ ܡܘܠܬ ܗܝܘܐ ܕܝܗܘܐ CO2، ܡܦܘܠܛ ܠܝ ܡܘܠܬ ܡܘ؟ ܓܢܝܙܐ ܕܝܠܗ LiOH. ܡܨܥܝܘܬ ܡܘ؟ ܡܨܥܝܘܬ ܬܘ ܬܘ، ܐܘ ܬܩܠܬܐ ܬܩܝܠܬܐ. لازم ܐܘܠ ܦܣܘܥܬܐ ܡܐ ܥܒܕܚ؟ ܟܬܒܚ ܬܩܠܬܐ ܕܝܢ. ܦܣܘܥܬܐ ܬܪܝ ܡܐ ܥܒܕܚ؟ ܬܩܠܚ ܠܗ ܐܗܐ ܬܩܠܬܐ. ܐܢܐ ܬܪܝ ܪܒܐ مهم ܝܠܗ ܕܥܒܕܚ ܠܗ. ܒܬ ܐܬܚ ܐܚܪܢܐ ܫܘܐܠܐ ܡܚܠܚ ܠܗ ܐܠܢ ܩܕ ܒܘܫ ܦܪܡܚ ܠܗ، ܝܠܗ ܕܘܪܫܐ ܫܘܪܪܝܐ ܕܚܕ. ܗܘܠ ܡܠܢ ܦܐܫ ܡܘܦܠܚܐ ܗܘܦܐ ܕܐܡܘܢܝܐ ܕܝܠܗ NH3 ܥܠ ܐܘܪܚܐ، ܥܠ ܪܘܚܐ ܓܘܪܐ ܦܚܠܬܐ، ܓܘ ܨܢܥܬܐ ܕܣܡܝܕ̈ܐ ܟܝܡܝܝ̈ܐ. ܡܘ ܦܝܫܐ ܡܘܦܠܚܐ ܐܡܘܢܝܐ ܓܘ مجال ܓܘܪܐ ܐܘ ܪܘܚܐ ܓܘܪܐ ܓܘ ܨܢܥܬܐ ܕܡܐ؟ ܣܡܝܕ̈ܐ ܟܝܡܝܝ̈ܐ. ܗܘܠ ܡܠܢ ܡܐ ܝܠܗ ܡܢܝܢܐ ܕܡܘܠ ܕܐܡܘܢܝܐ؟ ܢܦܝܩܐ ܓܘ ܦܘܥܠܐ ܡܢ ܐܫܬܐ ܡܘܠ ܡܢ ܗܘܦܐ ܕܗܝܕܪܘܓܝܢ ܥܡ ܦܪܝܬܐ ܡܢ ܡܘ؟ ܗܘܦܐ ܕܢܝܬܪܘܓܝܢ. ܐܟܐ ܠܐ ܝܠܗ ܗܘܝܐ ܠܝ ܬܩܠܬܐ طلاب. ܐܝܡܢ ܕܠܐ ܗܘܝܐ ܠܝ ܬܩܠܬܐ، ܐܢܐ ܡܨܢ ܡܦܠܚܢ ܟܬܒܢ ܬܩܠܬܐ ܕܝܝ ܐܝܟ ܕܐܝܬܢ ܐܢܐ ܒܬܪ ܫܘܐܠܐ ܕܝܠܗ ܛܠܒܐ ܠܗ ܡܢܝ. ܗܘܠ ܛܠܒܐ، ܚܙܘ ܗܘܠ ܡܠܢ ܡܦܠܚܝ ܗܘܦܐ ܕܐܡܘܢܝܐ ܥܠ ܪܘܚܐ ܓܘܪܐ ܓܘ ܨܢܥܬܐ ܕܣܡܝܕ̈ܐ ܟܝܡܝܝ̈ܐ. ܡܐ ܝܠܗ ܡܢܝܢܐ ܕܡܘܠ ܕܐܡܘܢܝܐ ܢܦܝܩܐ؟ ܝܥܢܝ ܦܠܝܛܐ ܡܢ ܦܘܥܠܐ، ܝܥܢܝ ܗܘܠ ܡܬܦܥܠܢ̈ܐ، ܡܘ ܝܠܗ ܡܬܦܥܠܢ̈ܐ ܕܝܝ؟ ܐܫܬܐ ܡܘܠ ܡܢ ܗܝܕܪܘܓܝܢ ܥܡ ܢܝܬܪܘܓܝܢ. ܝܥܢܝ ܐܢܐ ܒܡܠܬܐ ܗܘܐ ܬܩܠܬܐ ܕܝܝ، ܡܘ ܒܥܒܕܢ؟ ܒܥܒܕܢ ܒܚܫܠܬܐ. ܡܘ ܬܩܠܬܐ ܕܝܝ؟ ܒܡܠܬܐ ܥܒܕܢ ܒܚܫܠܬܐ. ܩܕ ܐܢܐ ܐܬܢ ܡܚܠܢ ܐܗܐ ܫܘܐܠܐ، ܣܢܝܩܐ ܝܘܢ أول خطوة، أول ܦܣܘܥܬܐ ܬܩܠܬܐ ܬܩܠܬܐ ܕܝܝ، ܒܬ ܐܬܢ ܟܬܒܢ ܬܩܠܬܐ ܕܝܝ، ܗܘܠ ܡܠܢ ܦܥܠ ܗܝܕܪܘܓܝܢ ܐܘ ܢܝܬܪܘܓܝܢ ܥܡ ܗܝܕܪܘܓܝܢ ܩܐ ܬܪܨܐ ܕܡܐ؟ ܗܘܦܐ ܕܐܡܘܢܝܐ. ܐܝܐ ܡܟܬܒܢ ܬܩܠܬܐ ܕܝܝ طلاب. أول ܦܣܘܥܬܐ. ܦܣܘܥܬܐ ܬܪܝ، ܒܬ ܐܬܢ ܬܩܠܢ، ܐܝܬܠܝ ܬܪܝ ܢܝܬܪܘܓܝܢ، ܐܝܬܠܝ ܚܕ ܢܝܬܪܘܓܝܢ. ܐܘܐ دائما ܗܘܢ ܡܝܢ ܠܘܟܘܢ ܠܐ ܒܪܝܐ ܡܦܠܚܚ ܐܟܐ ܬܚܬܝܐ. ܠܐ ܒܪܝܐ نهائيا ܡܦܠܚܚ ܬܚܬܝܐ. لازم ܡܦܠܚܚ ܡܥܡܠܐ. ܐܝܡܢ ܢܝܬܪܘܓܝܢ ܦܝܫܠܗ ܬܪܝ، ܐܟܐ ܓܝ ܬܪܝ ܗܝܕܪܘܓܝܢ، ܐܟܐ ܦܝܫܠܗ ܐܫܬܐ، ܐܟܐ ܦܝܫܠܗ ܬܪܝ، ܒܝܗܒܢ ܚܕ ܬܠܬܐ. ܣܒܒ ܟܡܐ ܒܘܛܠܐ ܩܕ ܦܝܫܐ ܐܫܬܐ ܐܝܟ ܦܠܝܛܐ؟ ܬܪܝ ܒܘܛܠܐ ܦܝܫܐ ܐܫܬܐ. ܕܝܐ ܢܝܬܪܘܓܝܢ ܦܝܫܠܗ ܬܪܝ، ܗܘܠܝ ܬܪܝ. ܗܝܕܪܘܓܝܢ ܦܝܫܠܗ ܬܪܝ ܒܘܛܠܐ ܐܫܬܐ، ܗܘܠܗ ܬܪܝ ܒܘܛܠܐ ܐܫܬܐ. ܬܩܠܬܐ ܕܝܝ ܝܠܗ ܬܩܠܬܐ. ܗܝܘܐ ܕܝܝ ܡܘ ܝܠܗ؟ ܒܬ ܐܬܢ ܟܬܒܢ ܗܝܘܐ. ܗܝܘܐ ܝܠܗ ܐܫܬܐ ܡܘܠ ܡܢ H2. ܓܢܝܙܐ ܡܘ ܝܠܗ؟ ܡܘܠܬ ܐܘ N ܘܕ NH3. ܐܢܐ ܩܕ ܡܛܢ ܕܝܢ ܡܠܡܠܢ ܗܘܠܝ ܠܢ ܡܘܠܬ ܕH2، ܗܘܠ ܛܠܒܐ ܡܘܠܬ ܕNH3. ܝܥܢܝ ܒܡܘ ܡܨܢ ܐܘܢܐ؟ ܒܬܘ ܬܘ. ܬܘ ܬܘ ܝܥܢܝ ܡܐ؟ ܝܥܢܝ ܬܩܠܬܐ ܬܩܝܠܬܐ. ܬܩܠܬܐ ܕܝܗ ܗܘܠܗ ܡܬܩܠܢܐ. ܡܘ ܒܐܬܢ؟ ܕܐܬܢ ܡܦܠܚܢ ܡܘ؟ ܩܢܘܢܐ ܕܐܝܬܠܝ. ܩܢܘܢܐ لازم ܗܢ حفيظ ܠܗ. ܡܘ ܐܝܬܠܝ ܩܢܘܢܐ ܕܫܚܠܦܐ ܡܘܠ ܕA ܩܐ ܡܘܠ ܕB؟ ܗܘܠܗ ܕܓܢܝܙܐ ܒܘܬ، ܐܘ ܡܢܝܢܐ ܕܡܘܠ ܕܓܢܝܙܐ ܫܘܐ ܡܢܝܢܐ ܕܡܘܠ ܕܗܝܘܐ ܒܘܬ ܡܥܡܠ ܫܚܠܦܬܐ. ܡܥܡܠ ܫܚܠܦܬܐ ܚܕ ܒܝܢ ܕܐܚܪܬܐ ܒܥܝܕܢܐ ܡܢ ܡܐܝܟܐ ܦܝܫܝ ܫܩܝܠܐ؟ ܡܢ ܬܩܠܬܐ ܬܩܝܠܬܐ. دائما ܐܘ ܕܓܢܝܙܐ ܥܠ ܗܝܘܐ. دائما ܐܘ ܕܓܢܝܙܐ ܥܠ ܗܝܘܐ. ܣܒܒ ܐܚܢܝ ܒܥܝܚ ܦܪܩܐ ܡܢ ܗܝܘܐ، ܐܝܬܠܝ ܡܘܠܬ ܕܝܗ، ܒܥܝܢ ܐܘ ܕܓܢܝܙܐ. ܕܐܟܝ ܡܦܠܚܢܐ؟ ܒܡܨܥܝܘܬܐ ܕܓܢܝܙܐ ܥܠ ܗܝܘܐ. ܒܬ ܐܬܢ ܟܬܒܢ ܡܘܠܬ ܕܓܢܝܙܐ، ܡܘܠܬ ܕܓܢܝܙܐ ܕܝܗ ܡܘ ܝܠܗ؟ NH3. ܠܐ ܝܠܗ؟ ܡܘܠܬ NH3 ܫܘܐ ܡܘܠܬ ܗܝܘܐ، ܐܝܢܝ ܝܠܗ ܗܝܘܐ؟ ܡܘܠܬ ܕH2. ܒܘܬ ܡܥܡܠ ܫܚܠܦܬܐ ܡܢ ܬܩܠܬܐ ܬܩܝܠܬܐ. ܡܥܡܠ ܫܚܠܦܬܐ ܐܘ ܕܓܢܝܙܐ ܝܠܗ ܬܪܝ NH3، ܐܘ ܕܗܝܘܐ ܝܠܗ ܬܠܬܐ، ܕܝܠܗ hydrogen H2. ܘܡܨܚ ܟܬܒܚ ܠܗ ܡܘܠ H2. ܕܐܬܢ ܡܦܠܚܢܐ ܡܢܝܢܐܝܬ ܕܝܠܗ ܠܢ، ܡܢܝܢܐ ܕܡܘܠ ܐܘ ܕܓܢܝܙܐ ܕܝܠܗ NH3 ܫܘܐ ܡܢܝܢܐ ܕܡܘܠ ܕܗܝܘܐ ܕhydrogen ܟܡܐ ܝܠܗ؟ ܗܘܠܝ ܠܢ ܓܘ ܫܘܐܠܐ ܐܫܬܐ، ܝܠܗ ܟܡܐ؟ ܐܫܬܐ ܡܘܠ ܡܢ hydrogen ܒܘܬ ܡܥܡܠ ܫܚܠܦܬܐ ܟܡܐ ܝܗܘܐ؟ ܬܪܝ ܡܘܠ ܡܢ NH3 ܥܠ ܟܡܐ ܡܘܠ ܡܢ hydrogen؟ ܐܝܬܠܢ ܓܘ ܬܩܠܬܐ ܬܩܝܠܬܐ ܟܡܐ ܝܠܗ؟ ܬܠܬܐ ܡܘܠ، ܬܠܬܐ ܡܘܠ ܡܢ H2. ܕܐܬܚ hydrogen، ܡܘܠܬ hydrogen ܡܩܕܡܝ ܡܘܠܬ hydrogen. ܐܫܬܐ ܒܘܬ ܬܪܝ، 12، ܦܠܚ ܬܠܬܐ، ܟܡܐ؟ ܐܪܒܥܐ. ܠܐ ܝܠܗ؟ ܟܡܐ ܦܠܛܝ ܠܢ؟ ܦܠܛܝ ܠܢ ܐܪܒܥܐ ܡܘܠ ܡܢ، ܫܘܐ ܟܡܐ؟ ܡܘܠܬ ܕNH3، ܐܪܒܥܐ ܡܘܠ ܡܢ NH3. تمام طلاب؟ ܕܐܟܝ ܚܫܒܠܢ ܐܟܐ ܟܡܐ ܦܠܛ ܠܢ؟ 40 ܡܘܠ ܡܢ ܕܐܗܐ، ܗܪ ܗܕܟܐ ܦܠܛ ܠܢ 40 ܡܘܠ. ܝܥܢܝ ܟܠ 20 ܡܘܠ ܡܢ hydrogen ܝܠܗ ܬܪܨ ܟܡܐ ܡܘܠ ܡܢ أمونيا؟ 40، ܐܘ ܦܚܠܬܐ ܐܪܒܥܐ ܡܘܠ ܡܢ أمونيا. ܐܢܐ ܐܫܬ ܫܘܐܠ̈ܐ ܪܒܐ ܝܠܗ ܐܢܢܩܝ̈ܐ ܘܪܒܐ ܝܠܗ ܣܢܝܝ، ܒܣ لازم ܐܘܠ ܦܣܘܥܬܐ ܕܐܟܝ ܕܐܡܝܪܢ ܐܠܘܟܘܢ ܟܬܒܚ ܬܩܠܬܐ ܕܝܢ، ܚܪܬܐ ܐܘ ܬܩܠܬܐ ܬܩܠܚ ܠܗ. ܐܢ ܠܐ ܬܩܠܚ ܬܩܠܬܐ ܕܝܢ، ܐܢ ܗܘܐ ܠܢ مشكلة، ܚܕ ܚܠܛܐ ܓܘ ܬܩܠܬܐ ܕܬܩܠܬܐ ܕܝܢ، ܠܐ ܡܛܚ ܠܢܝܫܐ ܕܒܥܝܚ ܠܗ. ܡܠܝܘܢ ܡܢ ܐܡܐ ܦܠܛܐ ܕܒܥܝܚ ܠܗ، نتيجة ܕܝܢ ܒܗܘܐ ܕܐܟܝ؟ ܒܗܘܐ ܚܠܛܐ. ܐܝܬܠܢ ܗܪ ܗܕܟ ܫܘܐܠܐ ܕܘܪܫܐ ܫܘܪܪܝܐ ܘܬܪܝ ܘܠܡܕܚܘܠܢ عملية ܫܪܝܬܐ ܕكلورات البوتاسيوم. ܐܚܢܝ أكسجين ܡܛܝܒܚ ܠܗ ܒܐܗܐ عملية ܫܪܝܬܐ ܕكلورات البوتاسيوم. ܒܫܪܐ ܠܐ ܡܬܚܝܠ ܠܝ ܬܩܠܬܐ، ܒܫܪܐ ܠكلورات البوتاسيوم ܥܡ ܗܘܦܐ ܕأكسجين. ܐܚܢܝ ܝܗܘܐ ܚܕ ܐܫܬ ܦܘܥܠܐ ܕܫܪܝܬܐ ܐܢ ܬܟܪܝܬܘܢ كلورات. ܡܨܝܬܘܢ ܚܠܝܬܘܢ ܠܗ. ܐܫܬ ܬܪܝ ܫܘܐܠ̈ܐ طلاب ܫܚܠܦܚ ܠܗ، ܚܕ ܡܢܕܝ ܡܨܢ ܫܪܚܢ ܐܠܘܟܘܢ، ܒܣ ܩܐ ܦܪܡܬܐ ܕܩܪܝܬܘܢ ܠܗ قوانين ܕܝܗܝ، ܗܘܠ ܡܢ ܫܚܠܦܬܐ ܕܟܡܝܘܬܐ ܒܡܘܠ ܠكتلة. ܗܕܝܐ ܝܗܘܐ ܓܘ ܕܐܗܐ ܦܣܘܥܬܐ ܝܗܘܐ ܡܘܠ ܡܘܠ. ܗܕܝܐ ܡܫܪܚ ܫܚܠܦܬܐ ܕܡܘܠ ܩܐ كتلة. ܡܘܠ ܩܐ كتلة. ܡܫܪܚ ܫܚܠܦܬܐ ܕܡܘܠ ܩܐ كتلة. ܐܝܡܢ ܐܢܐ ܐܬܢ ܗܘܠܝ ܠܝ ܓܘ ܫܘܐܠܐ ܡܘܠܬܐ ܕA، ܗܘܠ ܛܠܒ ܠܝ ܡܘܠܬܐ ܕܚܕ ܡܢܕܝ ܐܚܪܢܐ B. ܐܢܐ ܓܘ ܐܗܐ ܡܣܥܝܘܬܐ، ܓܘ ܐܗܐ ܐܫܬ ܫܘܐܠ̈ܐ، لازم ܗܘܐ ܠܝ ܚܕ ܡܣܥܐ، ܚܕ وسيط، ܚܕ ܡܢܕܝ ܩܕ ܡܨܢ ܫܚܠܦܢ ܡܢ ܚܕ ܠܚܕ. ܘܡܘ ܝܠܗ؟ ܝܠܗ ܬܩܠܬܐ ܬܩܝܠܬܐ. ܐܝܡܢ ܝܠܝ ܡܢܝܢܐ ܕܡܘܠ ܕA، ܐܢܐ ܒܬ ܥܒܕܢ ܡܢܝܢܐ ܕܡܘܠ ܕB. ܡܣܥܝܘܬܐ ܕܡܘ؟ ܬܩܠܬܐ ܬܩܝܠܬܐ. ܐܝܡܢ ܡܘܬܢ ܡܢܝܢܐ ܕܡܘܠܬ ܕB ܕܝܠܗ ܓܢܝܙܐ، ܐܢܐ ܡܨܢ ܥܒܕܢ كتلة ܕܝܗ ܘܫܩܝܠ ܠܗ ܓܘ ܦܣܘܩܐ ܕܚܕ، ܓܘ ܣܗܡܐ ܕܚܕ. تمام؟ ܦܣܘܩܐ ܩܕܡܝܐ ܗܘ ܫܩܝܠ ܠܗ ܒܡܣܥܝܘܬܐ ܕMWT ܕܝܠܗ ܡܘ؟ كتلة ܡܘܠܝܬܐ. ܘܗܘ كتلة ܡܘܠܝܬܐ لازم ܝܠܝ ܠܝ ܓܘ ܫܘܐܠܐ ܕܝܢ. ܕܐܟܝ ܡܦܠܛܚ ܠܗ؟ ܐܚܢܢ ܒܬ ܐܬܚ ܗܘܠ ܡܠܢ ܫܚܠܦܬܐ ܕܟܡܝܘܬܐ ܕܡܘܠ ܠكتلة. ܫܚܠܦܬܐ ܕܡܘ؟ ܟܡܝܘܬܐ ܕܚܕ ܗܘܠܗ ܒܡܘܠ ܠكتلة. ܐܝܬܠܝ ܟܐ ܛܘܦܣܐ N ܕA ܩܐ M ܕB. ܝܢ A ܩܡܘ؟ ܩܐ M ܘܕ B. A ܘ B طلاب ܐܚܢܢ ܒܚܫܒܚ ܠܗ ܝܠܗ ܐܣܚܣܝܐ ܐܘ ܡܪܟܒܐ. ܐܝܢܝ ܕܗܘܐ، ܡܘ ܕܗܘܐ. تمام؟ ܐܢܐ ܠܝܬ ܠܝ ܐܘܪܚܐ ܡܚܕܢܐܝܬ ܚܪܝܫܐ ܡܢ ܡܢܝܢܐ ܕܡܘܠ ܕ A ܩܐ ܡܢܝܢܐ ܕܡܘܠ ܕ B. لازم ܚܙܢܝ ܚܕ ܡܨܥܐ، ܚܕ ܐܘܪܚܐ ܐܚܪܬܐ ܕܡܡܛܐ ܠܝ ܡܢ ܡܘܠܬܐ ܕ A ܩܐ ܟܬܠܐ ܕ B طلاب. ܠܝܬ ܠܝ ܐܘܪܚܐ ܡܘܠܬܐ ܕܚܕ ܡܢܕܝ ܥܒܕܢ ܠܗ ܟܬܠܐ ܕܚܕ ܡܢܕܝ ܐܚܪܢܐ. ܠܐ ܒܪܝܐ ܗܕܟܐ، ܠܐ ܗܘܝܐ. ܡܨܢ ܡܘܠܬܐ ܕܝܝ ܥܒܕܢ ܠܗ ܟܬܠܝ؟ ܗܐ. ܡܘܠܬܐ ܕܦܠܢ ܡܢܕܝ ܥܒܕܢ ܠܗ ܟܬܠܐ ܕܝܝ؟ ܗܐ. ܒܣ ܩܐ ܐܢ ܡܘܠܬܐ ܕܚܕ ܩܕ ܥܒܕܢ ܟܬܠܐ ܕܚܕ ܐܚܪܢܐ، ܐܘ ܟܬܠܐ ܕܚܕ ܐܚܪܢܐ ܥܒܕܢ ܡܘܠܬܐ ܕܚܕ ܐܚܪܢܐ، ܠܐ ܗܘܝܐ ܐܠܐ ܩܕܡܝܐ ܡܫܚܠܦܚ ܡܢ ܡܘܠܬܐ ܕܝܠܗ ܗܝܘܐ، ܥܒܕܢ ܠܗ ܡܘܠܬܐ ܕܗܘ ܓܢܝܙܐ ܟܬܠܐ ܕܝܗ، ܚܪܬܐ ܐܝܡܢ ܒܥܝܢ ܟܬܠܐ ܕܝܗ ܒܬ ܥܒܕܢ ܠܗ ܒܘܬ ܟܬܠܐ ܡܘܠܝܬܐ ܕܝܗ، ܦܠܛܐ ܠܝ ܟܬܠܐ ܕܝܗ. ܕܐܟܝ ܕܝܢ ܡܘܕܟܪ ܠܝ ܐܝܟ ܓܘ ܕܐܗܐ ܣܡܠ ܕܚܙܘ. ܐܝܬ ܠܝ ܐܢ ܐܝܬ ܠܝ ܡܘܠܬܐ ܕ A، ܒܥܒܕܢ ܠܗ ܡܘܠܬܐ ܕ B، ܣܒܒ ܐܘ ܠܓܢܝܙܐ ܡܘܠܬܐ ܕ B ܠܓܢܝܙܐ. ܟܬܠܐ ܕ B ܦܚܠܬܐ ܝܠܗ ܟܬܠܐ ܕ B ܓܢܝܙܐ. لازم ܡܘܠܬܐ ܕ A ܥܒܕܢ ܠܗ ܡܘܠܬܐ ܕ B ܒܡܨܥܝܘܬܐ ܕܬܘ، ܬܘ، ܬܩܠܬܐ ܬܩܝܠܬܐ. ܕܐܟܝ ܕܐܢܐ ܦܣܘܥܝܬ̈ܐ. ܝܥܢܝ ܚܕ ܚܛܘܐ ܐܚܪܬܐ ܡܙܝܕܢ ܠܗ ܝܐ طلاب. ܡܘܠܬܐ ܕܚܕ ܡܢܕܝ ܝܢܐ ܒܥܝܢ ܡܘܠܬܐ ܕܚܕ ܐܚܪܢܐ ܒܡܨܥܝܘܬܐ ܕܬܘ، ܬܘ. ܫܒܘܩ ܡܢ ܕܐܗܐ ܦܣܘܥܬܐ ܗܘܢ ܡܙܘܕ ܚܕ ܦܣܘܥܬܐ ܐܚܪܬܐ ܐܠܗ ܕܝܗ، ܝܠܗ MWT، ܝܥܢܝ ܟܬܠܐ ܡܘܠܝܬܐ. ܐܝܡܢ ܐܡ ܥܒܕܢ ܠܗ ܡܘܠܬܐ ܕ B، ܪܒܐ ܒܣܢܝܘܬܐ ܒܥܒܕܢ ܠܗ ܡܘܠܬܐ ܕܟܬܠܐ ܕ B ܒܡܨܥܝܘܬܐ ܕܟܬܠܐ ܡܘܠܝܬܐ. ܡܨܥܝܘܬܐ ܡܘ؟ ܡܨܥܝܘܬܐ ܕܟܬܠܐ ܡܘܠܝܬܐ. ܐܢܐ ܐܝܟ ܫܘܐܠܐ ܐܝܬ ܠܝ ܩܢܘܢ ܕܝܗ، ܩܢܘܢ ܕܝܗ ܡܘ ܝܠܗ؟ ܡܘܠܬܐ ܕܓܢܝܙܐ، ܩܕܡܝܐ ܗܪ نفس ܩܢܘܢܐ. ܐܢܐ ܡܨܚ ܥܒܕܚ ܠܗ ܒܘܬ ܐܘܚܕܕܐ ܟܠܗ ܒܚܕ ܦܣܘܥܬܐ، ܒܣ ܐܚܢܢ ܗܘܚ ܫܩܝܠ ܠܗ ܚܕ ܚܕ ܦܣܘܥܬܐ ܬܐ ܕܗܘܐ ܒܣܢܝܐ. ܓܘ ܟܬܒܐ ܗܘܐ ܠܗ ܟܠܗ ܚܕ ܦܣܘܥܬܐ. ܗܘܢ ܡܠܢ ܡܘܠܬܐ ܕܓܢܝܙܐ ܫܘܝ ܡܘܠܬܐ ܗܝܘܐ ܒܘܬ ܡܥܡܠܐ ܫܚܠܦܬܐ، ܐܝ ܗܪ نفس ܕܐܝ ܦܣܘܥܬܐ ܝܠܗ، نفس ܕܐܗܐ ܚܛܘܐ ܝܠܗ ܕܐܡ ܫܩܠܚ ܠܗ. ܚܪܬܐ ܡܢ ܬܡܐ ܥܒܕܚ، ܒܥܒܕܚ ܠܗ ܡܨܚ ܥܒܕܚ ܗܘܐ ܠܗ ܐܟܐ ܒܘܬ ܟܬܠܐ ܡܘܠܝܬܐ ܕ B، ܚܙܚ ܡܘ ܝܠܗ B ܕܝ. ܩܕ ܐܢܐ ܥܒܕܢ ܠܗ ܗܕܟܐ، ܝܢ ܥܒܕܢ ܠܗ ܟܬܠܐ ܕܓܢܝܙܐ، ܡܨܢ ܥܒܕܢ ܠܗ ܡܘܠܬܐ ܕܓܢܝܙܐ ܐܢܐ ܡܦܠܛܢ ܠܗ ܡܢ ܕܐܗܐ ܩܢܘܢܐ، ܚܪܬܐ ܒܥܒܕܢ ܠܗ ܒܘܬ ܟܬܠܐ ܡܘܠܝܬܐ ܕܗܪ ܓܢܝܙܐ، ܡܦܠܛܐ ܠܝ ܟܬܠܐ ܕܝܗ ܒܓܪܡ. ܦܠܛܐ ܠܝ ܡܘ؟ ܟܬܠܐ ܕܝܗ ܒܓܪܡ. ܐܢܐ ܐܝܟ ܫܘܐܠܐ ܪܒܐ ܣܢܝܐ ܝܠܗ، ܡܨܚ ܫܪܚ ܠܢ ܚܪܬܐ ܕܘܪܫܐ ܫܘܪܪܝܐ، ܐܘ ܫܘܐܠܐ ܛܘܦܣܢܝܐ، ܪܒܐ ܣܢܝܐ ܝܠܗ، ܒܣ ܒܥܝܐ ܠܢ ܡܘ؟ ܚܕ ܬܚܡܢܬܐ، ܝܥܢܝ نفس ܕܦܣܘܥܬܐ ܝܠܗ طلاب. ܐܝ ܦܣܘܥܬܐ ܐܢܐ ܡܦܠܚܢ ܠܗ، ܚܪܬܐ ܡܙܝܕܢ ܚܕ ܡܢܕܝ ܐܚܪܬܐ ܐܠܗ ܕܝܠܗ ܡܐ؟ ܝܠܗ ܟܬܠܐ. ܚܙܘ، ܝܥܢܝ ܡܢ ܕܐܟܐ ܠܕܐܟܐ ܘܐܢܐ ܫܩܝܠܐ ܠܗ. ܗܘܠܐ، ܡܘܠܬܐ ܕܚܕ ܡܢܕܝ ܩܐ ܡܘܠܬܐ ܕܚܕ ܡܢܕܝ ܐܚܪܢܐ. ܫܒܘܩ ܡܢ ܕܐܝ ܗܘܢ ܡܙܝܘܕܐ ܚܕ ܦܣܘܥܬܐ ܐܚܪܬܐ. ܝܥܢܝ ܐܢܐ ܠܐ ܡܨܢ ܗܘܐ ܡܢ ܡܘܠܬܐ ܕ A ܡܦܠܛܢ ܗܘܐ ܠܝ ܟܬܠܐ ܕ B، ܐܠܐ ܐܘܠ ܦܣܘܥܬܐ ܡܛܢ ܗܘܐ ܠܡܘܠܬܐ ܕ B، ܚܪܬܐ ܡܢ ܡܘܠܬܐ ܕ B ܒܥܒܕܢ ܗܘܐ ܠܗ ܡܘ؟ ܟܬܠܐ ܕ B. ܡܘܠܬܐ ܕ B ܥܒܕܢ ܗܘܐ ܠܗ ܟܬܠܐ ܕ B. ܡܘ ܝܠܗ ܩܢܘܢ ܕܝܢ؟ ܕܐܟܝ ܕܝܢ ܡܕܟܘܪ ܠܘܟ ܠܐܟܐ. ܡܘܠܬܐ ܕܓܢܝܙܐ ܫܘܝ ܡܘܠܬܐ ܗܝܘܐ ܒܘܬ ܡܥܡܠܐ ܫܚܠܦܬܐ ܝܠܗ نفس ܕܐܘܐ. ܩܕ ܡܛܢ ܠܟܬܠܐ ܕܝܗ، ܒܥܒܕܢ ܗܘܐ ܠܗ ܒܘܬ ܟܬܠܐ ܡܘܠܝܬܐ. ܝܥܢܝ ܐܟܐ ܡܨܢ ܐܢܐ ܟܬܒܢ ܠܗ ܒܘܬ MWT ܕ B. ܚܙܐ B ܕܝܢ ܡܘ ܝܠܗ؟ ܗܪ ܡܚܕܢܐܝܬ ܦܠܛ ܗܘܐ ܠܝ ܟܬܠܐ ܕ B. تمام؟ ܐܝܟ ܕܝܠܗ ܡܕܟܪ ܠܢ ܓܘ ܫܘܐܠܐ ܕܝܢ. ܒܚܝܠܐ ܕܐܠܗܐ ܕܪܣ ܕܐܬܐ، ܡܨܚ ܐܚܢܝ ܫܪܚ ܠܗ ܒܐܗܐ ܐܝܟ ܫܘܐܠܐ، ܘܒܟܬܒܚ ܠܗ ܚܕ ܒܝܢ ܚܪܬܐ ܩܢܘܢܐ ܐܠܢ، ܘܒܬ ܐܬܚ ܚܠܚ ܛܘܦܣܐ ܐܠܗ ܕܝܗ. ܒܣ ܕܐܬܚ ܐܡܪܚ ܠܗ ܫܘܐܠܐ ܐܘ ܩܢܘܢܐ ܕܝܠܗ ܓܘ ܦܐܬܐ ܕܟܡܐ؟ 83. ܚܙܘ ܗܠ ܡܠ ܟܡܐ ܗܘܠܐ ܗܝܘܐ ܒܡܘܠ، ܩܕ ܥܒܕܢ ܠܗ ܡܢܝܢܐ ܕܡܘܠ ܕܗܘ ܗܘܠܐ ܗܝܘܐ، ܝܥܢܝ ܡܢܝܢܐ ܕܡܘܠ ܕܗܘܠܐ ܓܢܝܙܐ، لازم ܫܩܠܢ ܡܥܡܠܐ ܫܚܠܦܬܐ ܕܓܢܝܙܐ ܥܠ ܗܝܘܐ. ܚܪܬܐ ܒܬ ܥܒܕܢ ܠܗ ܒܘܬ ܟܬܠܐ ܡܘܠܝܬܐ ܕܗܘ ܓܢܝܙܐ، ܦܠܛܐ ܠܝ ܡܘ؟ ܟܬܠܐ ܕܗܘܠܐ ܓܢܝܙܐ ܒܡܘܚܕܝܘܬܐ ܒܓܪܡ. ܐܟܐ ܓܪܡ ܡܨܢ ܥܒܕܢ ܠܗ ܒܡܝܠܝ ܓܪܡ، ܘܗܪ ܗܕܟ ܡܨܢ ܥܒܕܢ ܠܗ ܒܟܝܠܘ ܓܪܡ. ܦܘܫܘ ܒܫܝܢܐ ܗܠ ܕܪܣܐ ܕܐܬܐ.